ଆଜ୍ଞା, ମୋର୍ ନାମ ମହାଦେବ ମାଝୀ, ଗ୍ରାମ ହେଲା ଭେରୁଆମାଲ, ପଞ୍ଚାୟତ ଫରସରା, ବ୍ଲକ ବୁଡ଼େନ, ଜିଲ୍ଲା ନୂଆପଡ଼ା। ବର୍ତ୍ତମାନ ଲାଗି ଗିରିମେଶ ନେ ଆସବା କାରଣ କେନ୍ଟା ଆଜ୍ଞା, ଆମେ 100 ପରିବାର ଆମେ ଆଇଛୁଁ। ଆଗର ପୂର୍ବରୁ ସେ ରାସ୍ତା ଭେରୁଆମାଲନୁ ରୋକାର ରାସ୍ତା, ଗତ 100 ବର୍ଷ ଆଗକେ ବି ସେ ରାସ୍ତା ଥିଲା। ବର୍ତ୍ତମାନ ଲାଗି ଏବେ ଏଡି କାମ ପିଚୁ ରାସ୍ତା ହଉଥିଲା, ସେ ମଝିନେ ନେ କୈଳାସ ବାଗ ସେ ଯି କରି ସେ ପାଖେ ଡିଷ୍ଟର୍ବ କରୁଛେ। ତ ଆଗେ ବି ସେ ରାସ୍ତାରେ ମଝିରେ, ରୋକାଲ ଆରୁ ଭେରୁଆମାଲ ମଝି ସେ ରାସ୍ତାନେ ସେ ନିଜେ ହିଁ ପୋଲି କରିଥିଲା। ଆଗରୁ ପୋଲି କାମ କରି କରି ସେ କାମ କରିଥିଲା। ଏବେ ସେ ଠେକାଦାରକେ ଧପଡୁଛେ ଆଉ ଆମର ଗାଁ ବାଲାକେ ବି ଧପଡୁଛେ। ଆରୁ ଆରଆଇ ବି ଜିଥିଲା, ଆରଆଇ ସାଙ୍ଗେ ଆମର ଗାଁ ବାଲେ 5-10 ଲୋକ ଆରଆଇ ବି ଡାକିଥିଲା, ତମେ ପଲାହା ବୋଲିକରି, ସେ ଯେନ୍ତା ତମର କେ ପରମିଶନ ଆନିଛ ବୋଲିକରି ସେ ଧପଡ଼ାଲା। ଆଉ ଗାଁ ବାଲା ବି ଖେଦି ଦେଲା। ତାର ଲାଗି ଆଜ୍ଞା ଗତ ଥର ବି ଗିରିମେଶ ନେ ଜିତିନୁ। ଆରେ। ମୋର୍ ନାଁ କ୍ଷୀରମଣି ମାଝୀ, ଗ୍ରାମ ଭେରମାଲ, ପରସରା ପଞ୍ଚାୟତ, ବ୍ଲକ ବୁଡ଼େନ। ହେଲେ ଆମର୍ ଗାଁ ରାସ୍ତା ଦୀର୍ଘ ଦିନ ହେଲା ରାସ୍ତା ହେଇ ନାହିଁ। ତାପରେ ଏବେ ରାସ୍ତା ହେଲା କରି କୈଳାସ ବାଗ ସେ ଜାଗାକେ ଅଧୀନ କରି ନଉଛେ। ତାର ମାନେ ଆମର୍ ଗାଁ ଲୋକର୍ ସାଙ୍ଗେ ଝଗଡ଼ା କରୁଛେ, ଝଗଡ଼ା କରୁଛେ। ଆର୍ ଆମେ ବୁଝଉଛୁ ମିଟିଂରେ ବି ବାର ବାର, ସେ ବୁଝୁ ନାହିଁ। ତାପରେ ଆମେ ଗିରିବେଶକେ ଯୋଉ ଇତନେ ବୁଝବାର୍ ସେବାର୍ ସମାଧାନ କରବେ ବୋଲିକରି ଇନକେ ଆସିଛୁ ସବୁ ଲୋକ 100 ଜଣ ମିଶିକରି। ଆମେ ତାକେ ନ୍ୟାୟ ମିଲୁ ବୋଲୁଛୁ। ଆମର୍ ଗାଁର ଲୋକ ଲାଗି ନ୍ୟାୟ ମିଲୁ ବୋଲୁଛୁ। ସେ ଲୋକ ଆମର୍ ଗାଁର ଲୋକକେ ଚାପି କରି ରଖି ଦଉଛେ। ଆର୍ ଡରେଇ ଦଉଛେ, ସବକେ କୁଟି ଦେବି, ହାନି ଦେବି, ମାରି ଦେବି ବୋଲସି। ଜିଲ୍ଲାପାଳ ମହୋଦୟ, କଲେକ୍ଟର ଆଜ୍ଞାକେ ଭେଟିଛୁଁ। ସେ ମୋର ରାସ୍ତା ଦେଇଛ ଯେ ହେବା, ଆମେ ଯିମୁ, ସେ ପାଖେ ଥିମୁ, ଆର୍ ତମେ ବି ଗାଁ ଲୋକ ଥିବ, ଆର୍ ସେ ରାସ୍ତା ହେବା, ଅଟକେ ନାଇଁ ପାରେ ବୋଲଛ। ରାସ୍ତା ଯୋଉ ଅଭିଯୋଗ ହେଇଥିଲା ଆପଣ ଜାଣିଛନ୍ତି, ସେଟା ରାସ୍ତା କିସମ ଜମି ଅଛି, ଇଜମେଣ୍ଟ ରାଇଟ ଉଦ୍ଭବ ହେଇଛି। ସେୟାକୁ ସେ ଲୋକଙ୍କୁ ଡାକିକିରି, ଉଭୟ ଗୋଷ୍ଠୀଙ୍କୁ ଡାକିକିରି, ଗାଁ ଲୋକଙ୍କୁ ସେ ଲୋକକୁ ଡାକିକିରି ପିସ୍ କମିଟି ମିଟିଂ ହବ, ସେଠି ସମାଧାନ ହବ।